ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ହଁ, ଭିଡ଼ି ହ। ହଁ। ଏ ଗଜ ମୁକ୍ତା ମୋର୍ ପ୍ରେମର କଥା ଗୋ, ମାନି ଯ ଦୂତୀ ସଜନୀ। ଟିକେ ବୁଝ ଏ ଧନ। ଆରେ ଲହରୀ ଲତା ମୋର୍ ଭିତିରି କଥା ଗୋ, ମାନି ଯ ଦୂତୀ ସଜନୀ। ସତେ ଯେ ତପି ତ୍ରେତା ଯୁଗେ ଗୋପୀ ଗୋ, ଦ୍ୱାପର ଯୁଗେ ଗୋପୀ। ଆଗୋ, ସତେ ଯେ ତପି ତ୍ରେତା ଯୁଗେ ଗୋପୀ ଗୋ, ଦ୍ୱାପର ଯୁଗେ ଗୋପୀ। ସେ ତ ଭକ୍ତ ଶିରୋମଣି ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଆର୍ କାଣା ହେଇଥିଲା ଜାନିଛ? କାଁ ହେଇଥିଲା ଗୋ? ଆରେ ଯେତେବେଲେ, ହଁ, ହଁ। ଆରେ ଯେତେବେଲେ ବୃଷଭାନୁ ରାଜା ଘରନେ ହଏ। ରାଧା ଜନ୍ମ ହେଇ ରହିଥିଲେ। ଯେ କାଁ ହେଲା? ସେତେବେଲେ କାଣା ଘଟିଥିଲା ମା ମାନେ ଗୋ ଶୁଣ। ସେତେବେଲେ ରାଧା ଯେତେବେଲେ ବୃଷଭାନୁ ରାଜା ଘରନେ ଜନ୍ମ ହେଇଥିଲେ, ଆରେ ସେତେବେଲେ କାଣା ଘଟିଥିଲା? ଶୁଣ ଗୋ। ହଁ, ହଁ। ନାଇଁ ବୁଝି ସୁଝି କରି କଥା କହେସ। କହ ତ। ବାବୁରେ, ଆରେ 3 ଦିନ 3 ରାତ ରାଧା ଆଖି ନାଇଁ ଦେଖି। ଏବେ ରାଧାର ପରେ ଆଖି ବି ଚିପା ଥିଲା। କୃଷ୍ଣ ଗଲା କେ ଯା ଦେଖିଛନ୍। ଛି, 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 ଛି। ହେ, ଆଗୋ! ଆଗୋ! ତମକୁ କେନ୍ତା ଲାଗୁଛେ କି ନିଜେ କହୁଛ, ନିଜେ ଭେତର ପଡ଼ିଛ ଯେ। ଆରେ ଶୁଣ। ଦେଖ ତ କେନ୍ତା ପଡ଼ିଛେ। କିପରି ଭାବ ଭକ୍ତି କେ ବୁଝ ଗୋ। ହଁ? 3 ଦିନ 3 ରାତ ରାଧା ଆଖି ନାଇଁ ଦେଖି। ହଁ? କୃଷ୍ଣ ଗଲା କେ ଯେ ରାଧା ଆଖି ଦେଖିଛନ୍। ଶୁଣ। ହଁ। ଆରେ ଗୋପୀ ମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚାନ୍ଦ। ଏ ଭାଇ, ଇ ଗୋପୀ ମାନେ ଯଦି ତାରା ହେବେ କି ନି, ରାଧା ହେବେ ପୂର୍ଣ୍ଣଚାନ୍ଦ। ବୁଝ ଟିକେ। ହଁ? ଯେତେ ଭକ୍ତ ଭାବ ଅତୁଟ ସମ୍ପର୍କ ଗୋ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଗୀତେ ରାମ କହି ଭାବେ ବନ୍ଧି ହୋଇ ଗୋ ରାଧା ପଦ ଧ୍ୟାୟି। ଆରେ ବୁଝିଲା ଯେ ମିଠା, ଯେ ବୁଝିଛେ ସେ ନ ଚାଖିଛେ। ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର୍ ଇ ଭିତିରି କଥା ଗୋ, ଜାନି ତ ଦୂତୀ ସଜନୀ। ସେହିପରି ରାଧା କୃଷ୍ଣଙ୍କର ଭାବ ଭକ୍ତି। ହଁ, ହଁ। ତମେ ଯ, ମୋର୍ ମାଇକେ ଆନିଦେବ। ମାମୁଁ ଗୋ, ଯିବାଟା ଯିମୁ। ହଁ। ହେଲେ ତମକୁ ପ୍ରଶ୍ନଟେ ପଚରାମି। ଯଦି କହିଦେବ, ବୋଇଲେ ଯିମି। କାଣା ପଚରାବ? ଆଁ? କାଣା? ମୁଁ ଆମକୁ ଯାହା ପଚରୁ ନା ଆଗୋ। ଓହୋ, ଡାଉଟ କରୁଛ? ହଁ। ପଚର। ଡାଉଟ କ୍ଲିୟର କର। ମାହାତା କାଣା ଗୋ? ପଚର। ମାମୁଁ ଗୋ, ପଚରା ମାନେ କାଁ? ଆଗୋ, ସାନନ୍ଦର ପୁତୁରା। ପଚର ଗୋ। ବାବୁ ଗୋ। କାଲି ତ ଆମକୁ ଏକେ ସାଙ୍ଗେ ଚାରଟା କି ପାଞ୍ଚଟା ଲେଜିଥିଲେ। ଆମେ ଆଜି ସୁଝାମା। ଆଁ? ମାମୁଁ ଗୋ। ଧାନ। ତୁମେ ଶୁଣ ଶୁଣ ଦୀନବନ୍ଧୁ, ମୋର କୁଞ୍ଜ ବିହାରୀ। ଶୁଣ ଶୁଣ ଦୀନବନ୍ଧୁ ଗୋ, ମୋର କୁଞ୍ଜ ବିହାରୀ। ପ୍ରଶ୍ନ ଏକ ପଚାରିବି, କହିବ ବିସ୍ତାରି। ବାବୁ ଗୋ, କାଣା କହେବ ଜାନିଛ କାଁ? କାଣା ଗୋ? ମାମୁଁ ଗୋ, ଆଗୋ ସୃଷ୍ଟିର ଆୟୁଷ କେତେ? କହିବ ବୁଝାଇ। କେତେ ଅଛି, କେତେ ସରି ଯାଇଛି କହ ଗୋ ମୁରାରୀ। ବାବୁ ଗୋ, ସୃଷ୍ଟିର ଆୟୁଷ କେତେ, କେତେ ଅଛେ, କେତେ ସରିଛେ, କେନ୍ ସମୟ ଚାଲିଛେ କହେବ। ଆର୍ କାଣା କହେବ ଜାନିଛ? ଇଟା ଗୁଟେ ପ୍ରଶ୍ନ ଯେ କରୁଛ। ଆଁ? ନା ବୋ ଭାଇ, ଆରେ ମଣିଷମାନଙ୍କର ସିନା ଆୟୁଷ ଅଛେ, ପଶୁ ଜନ୍ତୁଙ୍କର ଆୟୁଷ ଅଛେ, ଇ ସୃଷ୍ଟିର ବି ଆୟୁଷ ଅଛେ। ମାମୁଁ ଗୋ, ଜଣେକ ଆୟୁଷ ନାଇଁ ଥିବାର ତ, ଜଣେକ ଆୟୁଷ ନାଇଁ ଥିବାର ତ, ଜଣେ ଯେନ୍ତା ନାଇଁ ବଞ୍ଚି ପାରେ, ହେନ୍ତା ଇ ସୃଷ୍ଟିର ବି ଆୟୁଷ ନାଇଁ ଥିଲେ, ଇ ସୃଷ୍ଟି ନାଇଁ ଚଲତା। ଆୟୁଷ ଅଛେ ବୋଲି ସୃଷ୍ଟି ଚାଲିଛେ। ସୃଷ୍ଟିର ଆୟୁଷ କେତେ, କେତେ ସରିଛେ, କେତେ ଅଛେ, କେନ୍ ସମୟ ଚାଲିଛେ। ଆର୍ କାଣା କହେବେ ଜାନିଛ? ଆଗ ପୁରାଣ ପ୍ରମାଣ ଦେବ ହେ ଦୀନ ବାନ୍ଧବ, ପୃଷ୍ଠାରେ କହିବ ଗେଲା, ଶୁଣିବେ ଏଇ ସନ୍ଥ ନର। ମାମୁଁ ଗୋ, ଇଟା ତ କହେବେ, ଆର୍ କାଣା କହେବେ ଜାନିଛ? ଏଛିନ୍ ହେ କାନର କୁଣ୍ଡଲ ଦୁଇଟା ଖୁଲବ ଆର୍ ପଲାବ ଗହଣା ବୁଟା କରି। ମାମୁଁ ଗୋ, କାଣା ଜାନିଛ କାଁ? ଆଁ? ମାମୁଁ ଗୋ, ଆଗ ବାଲ୍ୟ ବିବାହ ଗେଲା, କାହିଁ ପାଇ ପୁଣ? ରାଧାଚନ୍ଦ୍ର ଶୁଣ ସଖା, ତୋରେ ପ୍ରମାଣ। ବାବୁ ଗୋ, ରାଧାଚନ୍ଦ୍ର ସେନା ବାଲ୍ୟ ବିବାହ କାହିଁ ପାଇ ପୁଣ? ରାଧାଚନ୍ଦ୍ର ସେନା ସାକ୍ଷାତ ପ୍ରମାଣ। ଇଟା କହେବ। ଆର୍ କାଣା କହେବେ? ବାଲ୍ୟ ବିବାହ କାଁ କରାଯାଏସି କହେବ। ପିଲା, କେତେଟା ପଚରଉଛନ୍ ବୋ? ଆଁ? ଆମକୁ କେନ୍ତା କରିଥିଲ ଜଙ୍ଗଲ ଭିତର ଦେଖି କରି? ଆଜି ଦେଖୁନ ଆମର ତରକା। ଠିକ୍ ଅଛେ, କହ। ମାମୁଁ ଗୋ, ଆର୍ କାଣା କହେବେ ଜାନିଛ? ଆଁ? ରାଧାକେ ତ ଆନି ଦେବ ଯ ବୋଲୁଛ। ରାଧାକେ ତ ବଲସ ମାଇ, ମାଇ ସାଙ୍ଗେ ପିରତି କାହିଁ ଗୋ, ମାଇ ସାଙ୍ଗେ ପିରତି କାହିଁ? ରାଧାକେ ତ ବଲସ ମାଇ, ମାଇ ସାଙ୍ଗେ ପିରତି କାହିଁ ଗୋ, ମାଇ ସାଙ୍ଗେ ପିରତି କାହିଁ? ଆଉ ମାଇ ମନ ଯା ଭାବ, କିମନ୍ତେ ମାଧବ। କହ ଗୋ। ବାବୁ ଗୋ, ଏ ପିଲା, ମାଇ ଭଞ୍ଜାର ଭାବ କେବେ ହେଇଥିଲା ଯେ ତୁମେ ମାଇକେ, ତୁମେ ପରେ ଭଗବାନ, ଭଗବାନ ପରେ ତୁମେ, ଆଁ? ଇଏ ଯଦି କୃଷ୍ଣ ଭଗବାନ ହେଇକରି ଯଦି ତାକର ମାଇକେ ଭଲ ପାଇବେ ବୋଲେ, ଏଇ କଲି ଯୁଗରେ ଏଇ ମନୁଷ୍ୟ ମାନେ କେନ୍ତା କରବେ? ଦିନର ଦୁଇ ପହର ତାକର ମାଇ ମାନକୁ ଦବଡ଼େଇ ଦବଡ଼େଇ ଭଲ ପାଇବେ। ଆଁ? ମାଇ ଭଞ୍ଜାର ଭାବ କେନ୍ତା କରି ହେଇଥିଲା ଯେ କହେବ? ବାବାକେ ତ ମାଇ ବଂଶ પર ବିରତି କଲେ କରସ। ଆରେ ଯାର ନାମ ମୁକତି ପସରା, ବେଶ, ବେଶ। ସେ କେନେ କରେ କାହାର ପରଦାରା? ଯାହା ନାଁ ଧରି ଋଷି ମୁନି ତପସ୍ୟା କରି ଭବ ସଂସାର ତରି ଯାଇଛନ୍, ସେ କାହାର କ୍ଷତି କରିପାରେ? ଶୁଣ। କହ, କହ। ଆରେ ଯାର ନାମ ମୁକତି ପସରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରି ପାରେ ପରର ଦାରା? ଆହା। ଆରେ ମାଇ ବୋଲୁଛ, ରାଧା ମାଇ ବୋଲୁଛ। ଫେର୍ ପିରତି କେନ୍ତା କରୁଛ? ସାଙ୍ଗେ ପିରତି କରୁଛନ୍। ଆରେ ଶୁଣ। କହ, କହ। ମା ପର କେରଚି। ଆଗୋ, ଚୋହରେଇ ନାଇଁ ହୁଅ। ବାବୁରେ, କହିଦମା, ଠିକ ପ୍ରଶ୍ନ ପଚରେଇଛନ୍। ମା ମାନେ ଗୋ ଶୁଣ, କୃଷ୍ଣ ତ ମାଇକେ, ରାଧାଙ୍କୁ ମାଇ ବୋଲୁଛନ୍, ତାଙ୍କର ସାଙ୍ଗେ ଫେର୍ ପିରତି କରୁଛନ୍ କାଁ? ଆକ୍ଚୁଆଲି ସେମାନେ ସତେ ପିରତି କରିଛନ୍ କାଁ? ଶୁଣ। କହ, କହ। ଠିକ ପ୍ରଶ୍ନ କରିଛ। ହଁ, ହଁ। ଯାର ନାମ ମୁକତି ପସରା, ଯାର ନାମ ମୁକତି ପସରା, ଯାର ନାମ ମୁକତି ପସରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରି ପାରେ ପରଦାରା? ବାବୁରେ। ଆହା, ବିଚରା ହଉ କି ନାଇଁ ହଉ, ତାର ଦିଲ ସାଫ ଅଛେ। ଆମକୁ ଦଉ କି ନାଇଁ ଦଉ, ବିଚରା ଧର ବୋଲୁଛନ୍। ବାବୁରେ। ଆଗୋ। ଆଗୋ। କହ, କହ। ଶୁଣ, ଆରେ ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ। ହବ ତ ତୋର କାନ୍ତେ ଆସିଟା। ନାଚି ଦେଖ ତ। ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ, ପ୍ରେମ ପାଇଁ ମୋ ଜୀବନ। ଆଗୋ, କହ। ପ୍ରେମ ଲାଗି କୃଷ୍ଣ ମରି ବି ପାରସନ୍। ହଏ ଗୋ। ଆର୍ ପ୍ରେମ ଲାଗି ଜିଇଁ ବି ପାରବେ। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ମୋର ନଗରୀ ହୀରା, ନଗରୀ ହୀରା। ସେ କି କରିପାରେ ପରଦାରା? ବୁଆ ଗୋ ବୁଆ। ବାବୁରେ। ବାବୁରେ, ଦୁତି ପ୍ରଶ୍ନ କାଣା କରିଛନ୍ ଜାନିଛୁ କାଁ? ଆରେ ମାଇ ବୋଲୁଛ, ଆର୍ ସତେ ପିରତି କରୁଛ। ଶୁଣ। କହ, କହ। ବାବୁରେ, ଯାକୁ କହି ମହାପ୍ରେମ ଗୋ, ଏ ନୁହେଁ ଶରୀର ମିଲନ ଗୋ, ଏ ନୁହେଁ ଶରୀର ମିଲନ। ଆଗୋ! ହଁ। ଆରେ ଯାହାକେ କୁହାଯାଏସି ମହାପ୍ରେମ। କହ ଗୋ। ନୁହେଁ ଶରୀର ମିଲନ। ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ସତେ କାଏଁ? ତମେ ମା ପରେ ମୂର୍ଖେନ୍ ଦୁତିଏ। ଆରେ ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ଆଗୋ। ଅଲଗା ଜୋନରେ ଥାଇପାରେ। ମତେ କାଁ ବୋଇଲ? ମୂର୍ଖେନ୍। ହଁ, ମୂର୍ଖେନ୍ ଦୁତି। ମୋ ବୁଆ ଗୋ, ମୋର୍ ଶିକ୍ଷିତ ଘରର ପୁଅ। ସବ୍ ତୁମେ ଶିକ୍ଷିତ ଘରର ପୁଅ ବୋଲେ ତୁମେ ଇ ନିଶା ରାତି ତୁମର ମାଇକେ ଅନେଇ ନାଇଁ କରତ। ଇ ବୁଆ, ଓହୋ, ଝନେକର ଘରକେ ଖାଲି ରାତି ଓ ଖରାପ ସମ୍ପର୍କ ଲାଗି ଆଏସନ୍। ନାଇଁ, ନାଇଁ, ଝନେକର ଘରକେ ଖରାପ ସମ୍ପର୍କ ଲାଗି ଆଏସନ୍। ନାଇଁ, ତୁମର ମାଇ ଥାଲେ ବାଢ଼ି ଦେଇଥିବା ଗଲା ପରକ ପରକ କି। ଆରେ ଯାକୁ କହି ମହାପ୍ରେମ ଗୋ, ଏ ନୁହେଁ ଶରୀର ମିଲନ ଗୋ, ଏ ନୁହେଁ ଶରୀର ମିଲନ। ହେଲେ ରାଧାକୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ମୋର୍ ମାଇ ଘରକେ କାଣା କରିଛେ ଜାନିଛ? କାଁ କରିଛେ ଗୋ? ମୁଇଁ ଅନନ୍ତ ପ୍ରେମ କରିଥିଲି, ସେ ଅନନ୍ତ ପ୍ରେମ ଲାଗି ମୁଇଁ ଡାକିଛେଁ ଗୋ ମା ମାନେ। ଖରାପ କଥା କି ନାଇଁ କି ନାଇଁ ଡାକି? ହଁ, ହଁ। ତମେ, ଆରେ ରାମ ବଲେ ବୁଝ କୃଷ୍ଣ ଲୀଳା। ଆଗ କିଛି ନାଇଁ, ମାନେ ଖଟି ଗଲା ବେଲେ ତେଲ ଗିନା ଗୁଟେ ଗୁଟେ ଦେବ। ବାବୁରେ, ଶେଷ ବଲେ ବୁଝ କୃଷ୍ଣ ଲୀଳା। ରାମ ବଲେ ବୁଝ କୃଷ୍ଣ ଲୀଳା, ମୋର ନାଗରି ହୀରା, ନାଗରି ହୀରା। ସେ କି କରି, ସେ କି କରି, ସେ କି କରି ପାରେ ପରଦାରା। ବୁଝଲ କି ନି? ହଁ, ହଁ। ଫେର୍ ଗୁଟେ ପ୍ରଶ୍ନ କରିଛନ୍ ରେ ଭାଇ, ଯେ ଇ ସୃଷ୍ଟିର ଆୟୁଷ କେତେ? କେତେ ଗଲାନ, କେତେ ବାକି ଅଛେ, କେତେ ଚାଲିଛେ, କେନ୍ ପୁରାଣର କଥା? କେତେ ପୃଷ୍ଠାରେ? ଆରେ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ହେ ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଆଗ ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ମହାବିଷ୍ଣୁ ପୁରାଣରେ ଯା ଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଆହା। ମହାବିଷ୍ଣୁ ପୁରାଣକେ ଯିବ। ହୟ ଗୋ। 140 ପୃଷ୍ଠାରେ। ସକାଲୁ ବେଲ ବୁଡ଼ା ଫାରି କରି ବଇଥିସି। ଆଗୋ, ଆରେ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ମହାବିଷ୍ଣୁ ପୁରାଣରେ ଯା ଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଏଇ ସୃଷ୍ଟିର ଆୟୁଷ କେତେ? ଆଗୋ! ହଁ, ହଁ। 71 ଗଣ୍ଡା ଯୁଗ ହେଲେ ଗୋ, ଏକ ମନ୍ୱନ୍ତର ହୁଏ ଭୋଲେ। ହଏ ଗୋ। ଏକ ମନ୍ୱନ୍ତର ହୁଏ ଫଲେ। ଏପରି ଭାବରେ 14 ମନ୍ୱନ୍ତର ଗୋ ଦୁତି ସଜନୀ ସୃଷ୍ଟି ଆୟୁଷ ଲେଖିଲେ। 71 ଗୁଣ୍ଡା ଯୁଗ। ହଏ ଗୋ। ଏକ ମନ୍ୱନ୍ତର ହୁଏ ଫଲେ। ହଁ, ହଁ। ଏପରି ଭାବରେ ହଁ। 14 ମନ୍ୱନ୍ତର ହଁ ଗୋ। ସୃଷ୍ଟିର ଆୟୁଷ ଲେଖିଲେ। ସତେ କାଁ? ଏବେ କାଣା ଚାଲିଛେ ଦେଖ। କହ ଗୋ। ଇ ଦୁନିଆରେ ଏବେ କାଣା ଚାଲିଛେ ଜାଣିଛ? କାଣା ଗୋ? ଏବେ ସପ୍ତ ମନ୍ୱନ୍ତର ଦୁତି ଚାଲିଛି ଗୋ ନାରୀବର। ଦୁତି ଚାଲିଛି ଗୋ ନାରୀବର। ଦୁଇ ଭାଗ ହୋଇ ଅଛି ଆୟୁଷ ଗୋ ଦୁତି ସଜନୀ, ଶ୍ରୀରାମ ଜୁଡ଼ିଲେ କର।